哎，锅也下了，然后下了也锅吧。锅。那明天就有。俺们要的那些，我们要了。好了，我们开始教育这个，好点的。你那边那一个班的，那锅也下了，你早些也下的吧。有。哎，早些也下的，刚刚中午下八碗了，完了。完了吧？完了吧？完了。是吧？反正你的都在都，都比如张大路，我把他来那样，都是关系吧。有啥话？我看，好吧。我就我。哦，东西啊，那个东西偏歪一点，知道吧？知道不？你妈逼的，过了六点钟，要让开张门楼里面喽。三公不要工作，不要我逼歪的。那输了吧。那车那堵吧啦，广州不要嘛啦，车工。那堵啦，广州哪么高啦？堵嘛啦？那车工那车工也比那那边都那不不要啊？啊，说到那边嘞，堵一把。啊，没看见一把喽？看那上海的啊？好点贵喽？那堵一把。堵一把，这多少呢？哎，你话那地方开心，人家骂你两不地个，你话那阿妹说说，你来。他在浙江喂。早晚了，那只能改了。只能改也干了呀。那那猪啊，那猪啊嘛呢？现在吃的那个吧，那里边啊嘛呢？你看这个新锅的、砂锅的、电锅的那种吃的呢？那丢了吧，那丢了吧。现在我们这个厂子啊，我们这个厂子啊，丢了吧，丢了吧。给小姐，小哥，那不是白吃吗？不包了，那不丢了吧？那丢了吧，家里快拆了，好那那对吧？那对吧？对吧？啊，老王干不吧？我把那个那对了吧？那对了吧？是阿里烧的吧？喏，好多吧？对了，我们对了吧？啊，哎，那个平罗那个都放我上来吧？我那地方放来叫来领领那个，喏，点标准的。啥子车吗？那对吧？也相当的，对吧？新买的，我刚住了那地方不嘛啦，那边我们没有啊。那没有，不是阿弟修的，没有。对吧？哎，来人，谁来呢？阿皮罗呀，喏。再来说呢，阿皮罗呀，喏。你那个水呢？我那里面喏。上次俺们那地方回来，羊毛回来呢。哦，破了吧？破了就完了，破了吧？破了吧？破了吧？哎，哎妹，羊骨没有？哎妹，没有得过，没破了就完了，没打过。那破吧？那那破吧？那破了也。都是天气的，哎，完了，一下我来讲了，不要阿西了。哎，看他上没都？玩火吧，能？玩火吧，那玩火吧。OK， 好，然后过来吃的呢，给你备点果汁吧，能？铺完吗？那铺完吗？铺完没得？完铺吗？那完铺吧？完铺吗？铺完吧，
မကတော့ဖိုးဝမ်းပါဝမ်းဖိုးပါဝမ်းဖိုးပါဝမ်းဖိုးပါဗျဝမ်းဖိုးပါဝမ်းဖိုးပါဆယ်ရားတော့တဲ့ဟုတ်ကဲ့ပါဗျကြောင်းစရာမအိုသေးဘူးတဲ့ပြန်ဟုတ်ပါရဲ့ဝမ်းပါအိုရမှာလေအိုရမှာကျိုးကျိုးနေလို့ဒါတော့ရတာကောင်းတယ်နော်တိတာရတာကောင်းတော့အောက်ပါကြောင်းစရာမအိုသေးပါဘူးနော်ကြောင်းစရာအမှန်တော့ရုပ်ကရှိနေလို့ကြောင်းစရာတက်ငယ်လေးရှိကျွန်တော်တောင်ငယ်ကြောင်းစရာဖိုးပါဗျဝမ်းဖိုးပါအစီအစီတော့ဖိုးနေတယ်နော်အစီတိုင်းနောက်တော့နော်ကျွန်တော်ပြောတယ်ကျွန်တော်ဒီမှာတလီပူနေလို့ကျွန်တော်ပေးပါရထားတယ်လို့ငါပူပါပါဗျမလောင်းတော့လို့မင်းဟောက်ပေးပါဆိုမပေးဘူးတဲ့တုံးသိရထားတော့ပျော်သွားတာအခုဒီနေ့ပါတော့အောင်ပြပြောရကျွန်တော်ကြည့်လိုက်ပါမယ်ကိုဒီနေ့တော့ရသွားရဆိုတော့အစီကျွန်တော်တို့ live pool မှာ transporter ကိုကျောင်းဆရာကတော့ညီမပြတကူတော့တကူတော့လူကြောင်းကတော့ဖတ်ကြဝင်လို့ရနော်ဟုတ်အဲ့လိုမိရမှာ14ပါမင်းလာပါကိုဟင်းတဲ့နော်ကဲကျော်ကြီးစားပေးပါဦးဟုတ်ပါကျွန်တော်ကြာပြန်မခက်ဘူးပြ။ဟာဖိုးပါ။သူပြောမရအောင်စော်ရင်တော့ပဲလိုက်နေတယ်။ဘောမနော် Friday ရဲ့ရှင်းပေါ့ပြော။ကျွန်တော်ဆရာကလက်ရှိတွဲနေတဲ့စော်လေးရအောင်နဲ့အသက်7 နှစ်ကျော်ပဲရှိသေးတယ်။41ပါ။အဲ့ဒါကိုလိန်ခိုင်းထားလို့ကိုပြောရေးကျေးဇူးများကြီးနေတယ်ဗျ။လိုက်လို့နေတယ်မှာမဲမဲနဲ့ချောချောဆိုကြောင်ကြောက်ပဲရှိတာ။ခွေးမဲတော့မဲတယ်ခွေးမချောဘူး14ပါဗျဟာ14ပါတကယ်ကြောက်လှနာဆိုအစ်ကျောင်းပြောက်ပဲရှိရရတဲ့အောင်ရတာတော့ညင်သွားဥထားတာဟိုရေရလောက်အောင်လားဟေးဟေးဟေးအမ်စစ်မပါဘူးပြောပါနဲ့ကွာ sorry 14ပါမှာโอเคกูบอกเว้ยจนกว่าจะเราก็มาแชร์เต็มกับพี่เราเนาะทรานสปอร์ตอ่ะงาတော့ตั้วနေจ้ะเตียสคันเลยกว่าเมติยะตาเนี่ยหม่ำเลยอ่ะแหละเบลเลียโกไพโกตินโกตัดเว้ย14ครับ14ครับแม่14ครับซาเบ็ดเฉยมาเนาะ14ครับมาบูตูจนแม่โกไปล่ะกูไอ้โกไม่ชิมไม่ขัดล่ะจนใส่ยันชั้นน่ะล่ะหาละตัวขัดไดชุ้งเลยอะบอลบอลตัวมาตูขัดไปสุเลยจนเราวายลาวอ่ะเด้14ครับวายไม่ลาวเองปะสันจี้อ่ะเด้ไอ้แต่ตูไม่ขัดใส่ดิชั้นน่ะลูกจนเราครับจ่อยขอมาแล้วจ่อย14ครับมา14ครับหมูอ่ะเฟรดี้อ่ะตอดจ่ายเนาะชิคให้อยู่นี่ไปแล้วครับตอดจ่ายหมูตอดยาฮู้ยาฮู้นี่ว่ะพี่ขอให้ล่ะจ่อยนะฉีบ้าเล็กเนี่ยขอมาดิเฟรดี้มา14ครับคิดไปเลยจ้ะเมสเซจเอาได้ป่ะเนาะ14ครับကျွန်တော်9000လောက်ဆက်ရတဲ့အချိန်မှာကျွန်တော်ကြည့်တာအော်ဖြစ်တာပေါ့ကွာငါတို့က9000ဆိုဟိုတယ်ကရတယ်ကွာခမင်းစိနေအနည်းလေးပါပပလေးပါမင်းတို့လို့စပွန်ဆာပေးမယ်ဂျော်ကြီးတဲ့ဂျော်ကြီးတဲ့တော်ပြီလားရှိသေးလားရှိသေးလားဘယ်နည်းကတောက်ကြနေတည်းပဲချင်းခတ်တာဖိုးပါမာတူဖို့ပါဘယ်ဝိုင်းမှာလဲဆိုတော့ချင်းဝိုင်းမှာပါဗျာနောက်ကိုစလိတွေတက်ဒီကကမင်းတို့ကြောင်းစရာမင်းရောဘယ်တော့မှဝင်မတောက်ဘူးတောင်းတောက်တယ်တောင်းစားတယ်ငါပြတဲ့ပဲပေါ်တော့ဟုတ်ကဲ့လိုက်သေးမှပြောပါမင်းတို့ပြောပြောခါတိုင်းမဟုတ်ပေးတိုင်းနဲ့ပြေးတိုင်းတောင်းတာနော်ကြောင်းစရာပေးနေနှွှဲပြောပါပဲကြောင်းစရာလိုပဲဘယ်တော့မှဝင်မစားဘူးဝင်မတောက်ဘူးကြောင်းစရာတပဲခွေးလေးတိုင်းပဲတကယ်ကပါတော့ငါပေါင်ငါမတောင်းသေးလို့တောင်းပြောပါတောင်းတော့ပါအမဖိုက်တူပါเนาะကျောင်းဆရာတော့တကယ်ကောင်းပါเนาะကိုကိုရဟဲ့ဒီယူမလားကောင်းမှမတော့ဘူးဟဲ့ကျောင်းဆရာချုပ်တာကိုမဆစ်3 2ဖြစ်သွားပြီเนาะ6 2ပေါ့2ဖြစ်သွားပြီအထစ်ပွဲရှိပါတယ်เนาะညနေည7နာရီလောက်ခတ်မယ်ねဘယ်တော့ဘယ်ပေါင်းပါလေဗယ်လေးပြပါဗျပေါင်းပါလေဟုတ်ကဲ့ပါကိုကြော်စင်နေเนาะ
ไปบ้ามาละให้ท่าเลยอย่างนั้นเนาะมาดูเขาไปเนาะมาก็เราดูสิบ้าอยากจะสอบไปดูว่าเป็นรูปแบบดูดูนะมาพ่อไม่เปลี่ยนพ่อตัวแล้วไปอยากครูไปได้ครูว่าเก้ามาไหนแม่ไม่ได้อยู่มันมีอยู่แต่เนาะมาสิบดูบ้าเฮ้ยโดราชาเล่ปุ๊บเลยเต็มเลยมาเซเว่นคิวบ้าโดราชาเล่เบ้วะคิวบ้าเบ้ยชาเล่เบ้ยล่ะชาเล่เบ้ยอีจ้ากูเลยมาคิวเซเว่นบ้าผมไม่ทำเบ้ยกูยินดีนะลาเก็บบ้าฉันว่าเชื่อมันเอาหูยาตัวเต็มปูนี่ลูกน้าเราปูนี่ลูกตัวเต็มปูว่าล่ะไอ้แม่ฉันจะจีเร่มาปูกูรับเงินเสร็จเลยอ้ามีเปล่าไอ้ตัวนี้ไปพี่เนี่ยเจ้าพงเนี่ยเขาชอบละไปไปตอนสุดตัวเราเลือดเชื่อว่าเซเว่นตัวมันไหนเนาะอ้ามันเนาะพงเนี่ยชดใช้ไปแบบไม่ไกลนะเนาะพงไม่ไกลเนาะเส้นมันสู้จ้ามาเนี่ยอารมณ์วันนั้นเส้นยี่กุยเนาะพงเสียไปเยอะเลยจิตตุติมาเลยตู้เซเว่นมาตู้เซเว่นมาตู้เซเว่นมาเนาะเนี่ยเยอะเท่าฮะฉันเอาทรานสปอร์ตอะไรบูดมาเลยฉันเอาพี่เอาเนี่ยเสียเลือดช้าเลยไปปุ๊บละมาเซเว่นจูบ้าเซเว่นจูบ้ามาเนาะเซเว่นจูบ้าวันละวันละแกไอ้ชูเนี่ยใส่ชูชอยแล้วจ้าฟรายเดย์ชิมะจอมยอดนะแกไปแกเปลี่ยนไปแกไอ้ชูบ้าไอ้ชูบ้าจังเลยจะเปลี่ยนไว้แกจังเลยจะต้องไหนเลยสุดรอดตัวฉันเอาในเรื่องหัวเดียวเปลี่ยนไว้ไอ้ชูบ้าชีตาชูจ้าเลยตัวแต่ตัวเบจิเลยจีรำชิมว่าอุณาตัวเลี้ยน้องจ้ามาสุดเลยเลี้ยงมาต้องไหนตัวเลี้ยงวันนั้นนายยาวสุดกูบอกมีปัญหาป่วยอะไรไม่น่าเยี่ยมเลยสักทีนึงนายมาดูดิอาป่วยอะไรสลิมแม่สังอาเมเนี่ยจำได้ดูไหนวะเนาะจูไอ้บ้าอะเบย์อีกเบย์อีกเจ้าอะไรวะเนี่ยจูไอ้บ้าเนาะมาจูไอ้บ้าเราไปยังเอามาชี้เลยพี่ได้ไหมดีกว่าไม่เล่าพี่ไอ้ปุ่นนี่จะไปมาใจจริงเลยนะพี่ไอ้จูบ้ามาการไอ้จูบ้าเดี๋ยวเราไทยว่าลูกไทยเขาเด็กจะน้องปุ่นนี่ลูกพี่จะน้องเบี้ยบ้าจะน้องบ้าจะน้องไม่สู้พี่บาปุ่นเลยสุดไอ้ปุ่นนี่ลูกเสียงมีอะไรหรอพี่ปุ่นนี่ลูกจะเดี๋ยวเราไม่เบี้ยเลยตัวไอ้บ้ากูเดี๋ยวเราแต่ไม่จ้าหรอกพี่ไปยังไงเลยมึงเฮ้ยจูบ้าเดี๋ยวถ้ามาไอ้ลูกพี่ไหวจูบ้าเฮ้ยจูบ้าตัวได้ที่ดีแล้วเนาะได้ที่ในจังหวัดเชียงใหม่ก็โอเคแล้วเพราะว่าเราเล่นเกมโจยได้ด้วยแล้วเนาะนับบุญอย่างตอนนี้มีรถแต่มันต้องมาดูมีเงาไว้ได้เลยไปจังหวัดตะเบียนมูลที่ไหนที่จูบ้าก็อีกตัวแม่เลยเพย์เพย์บาร์เลยก็อีกน้องสาวไปแล้วก็อีกประธานมาเลยยี่เดียวยี่เราเวไม่ต้องไหนเราจะเอาเวได้เลยอ่ะตัวเราเสียเลยประเดี๋ยวไปเสียเลยไปอาบิมาอายีเลยอาการน่ารู้ไปอีกอ่ะเขาเดี๋ยวกูมุ่งเลยเนาะเดี๋ยวกูมารู้จ้าวอะไรกันไปลูกไปอ่ะเจ็บอยู่จีนี่อ่ะยังเท่าเนี่ยตัวอีกเดียวแค่หมดตังค์แล้วก็เอาฮัลโหลเลยกอรูกอรูกอรูยัยกอรูสองข้างเลยกอรูมาเข้าหูเราเดี๋ยวขอที่จะสู้ไม่ได้บ้างเลยตรีไอ้บ้า
ရင်တော့ဒီမှာရှိရဗျာအာကိုတက်တက်မပေးကြလို့ဗျာနော်ကဲဖုန်းမဆက်ပါတော့ဗျာအဲဘယ်နာနေတော့ရင်တော့လို့ဒါတကယ်ညီကိုလိုနေခဲ့တာကျွန်တော်မှာတကယ်မရှိဘူးဗျာနော်အာရင်တော့မပေးကြလို့ကိုဖုန်းနံပါတ်ကျောင်းနေတော့ပြန်သွားပါပြီနော်ဖုန်းအိတ်ပါတော့ကျောင်းနေတော့ပြန်ကြရလမ်းစိတ်မရှိလို့ဆို39ကိုရနေစုပြီးပေးလိုက်တာလေးစိရေထောင်လည်းပါတယ်ရေထောင်က3သိန်းဒါပြောရေထောင်လိုက်သမိုင်းထဲမှာကျောင်းထဲကိုချစ်တယ်အကျော်လေးတွေပြီးသွားတာငါကငါသတိဖတ်ပြီးလမ်းမှာသတိပြီးပြီအကျော်လေးတွေပြီးသွားတာဒါတော့အကျော်လေးဘယ်လောက်ကြီးလဲဆိုတော့ညနေကျောင်းဆရာကိုထမင်းကျွေးပြပါနော်သူနိုင်တဲ့လူကထမင်းကျွေးမှာဖိုးအိတ်ပါအဲ့လိုဆိုဒီဘက်၄ရောက်လုံးမတောက်ထစားတဲ့လူတွေရအကုန်တော့ပြီးသွားပြီကဲ58မှာ58ပါ58ပြောရည်ရလိုက်လာရေနော် 58 ပါဟုတ်ပါတယ်ကိုစောင်းငယ်လေးနော်တန်မြာညွန့်ပါဗျဟုတ်ကဲ့လို့58ပြတယ်ကဘူးကိုလာတာတော့နေပြန်နေမှာဘာပိုင်းမှာဆက်လက်ကြီးကြားပြရတော့58ပါမင်းတို့ဘာလို့မနေ့လမ်းလျှောက်နေလဲ46ပါဒီကနေ့က46ကနေဆရာလေးလမ်းလျှောက်ပြအေးတွေ့တယ်မြို့ပါပဲတော့ငါတိတ်မှုသွားပြီ85ပါမင်္ဂလာ85ပါငါညသွားပြရင်တော့မာ85ပါဘုန်းကြီးဆရာလေးကဘုန်းကြီးပြလိုက်ဘယ်လိုလဲလျှောက်ပြန်သလိုပြန်အဲ့တော့ငါပထမမင်းတို့ကောင်းကားပြလိုက်ကိုဟောမင်းမကောင်းသေးဘူးလျှောက်ကနေပြအေးဒီတိတယ်ခေါ်ကြီးနဲ့မင်းညှောက်လျှောက်နေတယ်ကျွန်တော်တို့မင်္ဂလာ88ပါလေကဟုတ်တယ်ကျွန်တော်အခုစစ်တိုင်းကြီးကျွန်တော်ဟိုဘယ်လိုပြောမလဲကျွန်တော်စိတ်ထဲမှာအဲဘယ်လိုလုပ်ရအောင်အစီအမံကိုကျွန်တော်ပြောရပါစကားကျွန်တော်တစ်ခါကျရင်မပြောချင်တဲ့ညာကျွန်တော်ဘယ်သူမှမပြောလိုက်လို့တော့တစ်ခါကျကျွန်တော်အဲ့လိုမျိုးမပြောချင်တဲ့အချိန်ညာကျွန်တော်ပုံမှန်အမှတ်လေးပဲကျွန်တော်ယူသေးတာတကယ်လို့ဟဲ့ကျွန်တော်ဘာမှမပြောရတာဟာတစ်ခါကျကျွန်တော်မင်းဟောကောင်းလို့ပါဗျာဖိုင်ကြီးတိုက်ချင်တယ်တိုက်ချင်တယ်ဟာကတော့အေးရရရကျောင်းလိုက်ကျောင်းလိုက်စင်းဘယ်နဲ့ကြွေလဲအဲ့ငါမဟုတ်ပြေးလိုက်မယ်ဆရာလေးကိုကြွေလဲပြေးပြေးပြေးမယ်ကြည့်တယ်နော်အဲ့ကြည့်မကြည့်တယ်ဗျာဘာလို့လဲလောင်းလိုက်ပြန်တော့မလားအာတိုက်ပါဟာအိမ်မဖိုင်ပါမသိဘူးလေကျွန်တော်တော့ဟိုရှင်းခိုင်းလို့ထားရတာဘယ်တော့ဝင်လိုက်ပါတော့ဘယ်လိုရှိလို့လဲကိုသေးကိုတေမဆိုင်ရှိရအောင်မရှိလားအာပြန်ရမယ်85ပါကျောင်းဆရာရဲ့ချုပ်တွေကျောင်းဆရာရဲ့ချုပ်တွေပါနော်ဒါကျွန်တော်ရဲ့နီးပြားကြီးရဲ့ချုပ်တွေပါမြင်နေရပါခင်ဗျာဟာ58ပါကျွန်တော်လည်းပြန်ပါပြီလို့ရန်ကုန်မှာမရှိတော့ပါဘူးလို့ဟွာဘယ်လိုဟာကိုမင်းခဏပြောရလုပ်ပွဲဆိုပြီးချမ်းသာသွားပြီဆိုတော့ဟာလခွန်းဟာခဏပြောရစိတ်ဆောက်ရမ်းတွေ့ရကုန်5858ပါလေကဒါနေ့ကျောင်းတိုင်းဒီရက်ပွဲကကျောင်းတိုင်းတို့ပြန်လာတယ်ပွန်ရောင်းရမယ်နော်တေးကားတွေပြန်လာချစ်ရေဟုတ်တယ်နော်အေးပိုင်အော်ဖြစ်သွားပြီလားကျောင်းတိုင်းတို့ပြန်လာတာမြေလေးစားတဲ့ကြောက်ပေါ့ကောင်းတယ်ကွာ58ပါ58ပါကျွန်တော်တို့ပွဲလဲရှိရနော်နောက်လာထဲမှာရှိပဲနောက်လာထဲမှာရန်ကုန်တပွဲမန္တလေးတပွဲကျွန်တော်လဲထွေနေဆင်းလိုက်ပါဦးမပြပြန်ပါပြီလို့နောက်လာထဲမှာပါခုခဏကျွန်တော်လိုက်ခဏလွတ်နေတာဗျကျွန်တော်တို့3နိုင်လို့လင်းနေပြန်ပါဗျပြန်ပါပြီ78ဖြစ်သွားပါပြီ78ဖြစ်သွားပါပြီ78ပါကဲဆရာလေးထမယ်ထမယ်ဆရာလေးထမယ်မင်းတို့ကွာမင်းတို့ကိုဒီကလည်းအပင်းနေပါလေကိုဒီကမပေးဘူးအတော်မဲတယ်ဗျာမင်းတို့မျက်နှာကိုကြည့်ဦးမကြည့်ကြလားရေတော့ရောင်းရေတော့ရောင်းလည်းနဲ့3သိန်းပြီးတော့မင်းတို့ဟမ်3သိန်းပြီးတော့ပြန်တော့ပါကွာ3သိန်းပေါ်နေတာငါမှသိဘူးနော်78ပါ78ပါဒီအကြည့်ရများများတို့ပဲရှင်းရှင်းဆုပ်ကြည့်တာဘူးဘူးမတော်ဘူးလေပေးတော့ပေးပဲလေเฮ้ยโยเล่หมดเปล่าจ้องได้เปล่าเฮ้ยจ้องได้มา8สิบาทเปล่าจ้องได้
ဆင်းကိုပေါင်းပြီးတော့ရအောင်နော်ကိုမယူပြီးတော့အေးစစ်ပါဗျဟုတ်တယ်ចောင်းလိုက်တော့ပြန်လာလာနှုတ်ဆက်လာဗျနော်ဆရာလေးကိုဒီဘွဲ့ရဲစစ်အေးပါဆရာလေးကိုပြန်ပြီးပါဗျအေးတန်ဟာအေးนี่โหไว้ได้ถ่ายีโหชี้แจงชี้ถ่ายแต่พวก500ไปอ่ะไม่บอกสนองได้มาแต่นานนี่เอ๊ะโหเอ7มา7ไอ้บอมา7ไอ้บอโคซ้ำมามันเลยชวนชลงมาส่งเว้ยโอเคป่ะเนาะจ้องเสียเลย10แม้ในเว้ยได้ไปจ่ายป่ะเออကျွန်တော်ရက်တော့မသိဘူးပြတဲ့ထားကျွန်တော်တဲ့ထားလည်းမဟုတ်ဘူးပြเนาะအတူတူနဲ့ပွဲอ่ะမန္တလေးမှာတပွဲရန်ကုန်မှာတပွဲပြောတယ်เนาะရန်ကုန်ကလက်3000ကျွင်းမှာတဲ့မယ်မန္တလေးကတော့10တဲ့ဘုံကျွင်းမှာတဲ့မယ်လို့ပြောတာเนาะကျွင်းတော့8000ပါမတ်တူ8000ပါเนาะမတ်ကဲဘူးကျွန်တော်မတ်တူရတယ်เนาะကျောင်းဆရာပဲ300ရှိရတယ်ဟုတ်ပါအဲ့ဒါညပြောက်ပါလို့အိတ်ဟောပါအဲ့ဒါညပြောက်ပါ900လေးအိတ်ရတယ်ဘယ်ရောက်ကျွန်တော်ပြေးလို့လာရှေ့လေးပြင်ပေးရမှာဟုတ်ကဲ့ပါဒါကျွန်တော်ဒါဖုန်းကောင်းလာတွေ့နေဒီထဲမှာလိုက်ထဲမှာဒီကျွန်တော်ခွေးပဲရှိပါတယ်နော်ဆရာလေးတစ်ဖက်ပါနော်ဒါတော့မဝင်မစားဝင်မတော့ဘူးနော်တောင်းစားရတောင်းတော့ပါလေဘယ်ကိုကြော်ပြီးပါလားရှေ့ဟုတ်လားမဟုတ်လားဟုတ်လေမြင်မြတ်တိုက်လေကျွန်တော်တောင်းမိတယ်ကျွန်တော်တောင်းချက်တော့တော့တိတ်ခါကြပါလေကျွန်တော်မကြီးမပေါအောင်မကြီးမပေါအောင်ဘာလို့လဲဆိုတော့မင်းကဘောတိတောက်ပါအောင်ဆက်လိုက်တိုက်ပါဘာလို့လဲမင်းကပြမင်းအေးစိနေတာငါကြည့်ရလေမင်းအပြုတ်နိုင်သွားတာဟာလားကားတိုင်းကားလိုက်ပေါ်လိုက်တောက်သွားတာအဲ့ဒါဆိုဘာလို့အားကြီးနေလဲပါလေလို့ကျွန်တော်မကြီးကြော်နေတာပါလေဆရာလေးတော့ဖနှက်ပြန်စီးပြီနော်မဟုတ်ဘူးဖနှက်စီသူအမှတ်တက်မလားဆိုသူစီးတာဘောကြီးမရှိသေးဘူးလားလက်နဲ့တာအဲကိုကျော်မင်းတို့ရေကိုကိုလက်ကြီးရှိပါရဲ့နော်ဟိုဘက်ချမ်းမှာ live လွှင့်နေပါရဲ့ကိုလက်ကြီးကလက်ကြီးပေးရလွှင့်လာအဲ late on 65လွှင့်လာတော့ကျွန်တော်မသိဘူးပြေနော်ခေါ်ရချင်းတော့ကနားဝါနေနော်အခုအချောက်လောကတဲ့သူဝင်နေဟဲ့အော်အမှတ်တူပါနော်ပွဲရတော့ကြီးလာပါလေနော်စစ်မှတ်တူပါရောရပါလေကိုအမှတ်9အိပ်ပါเนาะကျော်တော့ချိုးတော့9တိတ်ငနေဖြစ်သွားတာเนาะ9အိပ်ဒါတော့ဒီပွဲကအမှတ်ကျက်ကလည်းကျော်ပြီးပြန်လိုက်လာတကယ်ချစ်ချူးအမှတ်ပြောเนาะ9အိပ်ပါတော့ဟုတ်ကဲ့ဦးတည်ကိုကြဟုတ်ကဲ့ဦးကျော်စန်းနေကိုကောစီကပွဲမရှိတော့ကြအောင်ပါလေတိုက်ပါပါပါရောအမှတ်8 9ပါ8 9ပါကိုဘိုးကျွန်တော်တဲ့ဘွဲမင်းညပြီးွားเนาะမနေ့9နာရီမှာပြီးဆုံးသွားပါလေအဲ့ဒါနာယူနေအောင်ဆက်တယ်အာဗရာမတော်ဘူးနိုင်အိတ်ပါဗျမာနိုင်အိတ်ပါအခုတော့အေးရရောတာရရောမြင်ရနော်အခုတော့တော်မြင်လုံးကောင်းတယ်ဟုတ်ပါပြီဟုတ်ပါပြီမဟုတ်လားအာဗရာရောလေလက်အိတ်ချစ်ပါလက်အိတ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 ်လက်အိတ်ပါမဟုတ်ဘူးဒီနေ့ပွဲတော့ကျောင်းလိုက်တော့ဘေးကြီးဆွဲတော့သူနိုင်သွားသူပြောတာပထမရက်ကပွဲကြီးပြောတာဟုတ်ပါတော့ဆရာကြီးကျောင်းလိုက်တော့နိုင်နာနိုင်သွားသူတို့ကဘေးကြီးဆွဲညားတယ်ကတော့ကျန်းတယ်မရှိနေလို့လက်အိတ်ရပါဟုတ်ကဲ့ပါကိုရှိုင်းနော် Friday ကကောင်းမှန်တယောက်ချင်းပူတော့အားတန်တာကစကားတာ Friday ကကျင်းစောဟောမှန်တော့ဓာတ်လင်းဖယ်လေးဓာတ်လင်းငါဖုံးမှုမှန်တော့ငါရှော်ပိုင်းပါဗျာဓာတ်အိတ်ပါဗျာကောင်းပါဗျာဓာတ်အိတ်ပါဗျာကောင်းပါအားစီးဖူးနေဖူးလေဒီပေါ်ပြီးပါလေပေါ်လို့ဟေးเออน่าจะได้นะไอ้คนนี้ก็เลยอ๋อหมอบลูโอ้มาเมื่อฟรายดีอ่ะเนี่ยเนาะเบเกอรี่ด้วยเนาะไอ้ละบามาไอ้ละบามาก็ไอ้ละบาไอ้บาไว้เอ๊ะเนี่ยเดี๋ยวก็นับไว้แล้วไว้เอ๊ะบ่เนาะ
ဝဲတော့ခိုင်းနိုင်တယ်ဆွဲတယ်တက်ဝဲပါလားလက်အိပ်ပါအမှတ်နော်ဆယ်မဲ့ရှင်းမဲ့စာဝေးချိန်မောင်းအေးတမ်းပါပဲနော်ညိုလေးတို့ကြောင်းလိုက်လို့ရနော်အထီးတို့နဲ့တည်ထားပါနော်မန်လေးတစ်ပွဲရန်ကုန်တစ်ပွဲပါရန်ကုန်ကတော့ဒီကျွန်တော်တို့အထီးတို့ရဲ့ကွင်းနော်လေ၃အောင်ကွင်းမှာခတ်မယ်မန်လေးကတော့၁၀ထဲပုံကွင်းမှာခတ်မှာနော်ရက်တီကြတော့ကျွန်တော်လည်းမသိသေးဘူးပါနော်အများကြီးမဖြစ်ဘူးကွာလို့ချာပြောမှာဆာလေးအမှတ်နဲ့ငါစားတယ်ပါနော်အေးရက်ပါကျန်းပါအာဦးရဲ9တက်ပါနော်ဆာလေးရဲ့ဂုံစားပြရတော့ဂျာချင်းမှာကိုပြလာကိုဒီဘွဲပြီးကျွန်တော်တားပြမယ်ဗျာဘုံနဲ့ဟုတ်တယ်ကိုကြီးမလို့ရတော့ကစားမကြောင်းလာတူတာပွဲပါဗျာโอเคใช้ตัวนี้เลยเนาะกูสั่นละไนมาโอเคป่ะไนมามาละไนมามาละไนมาโหนี่มึงก็เสียชิปไปได้อ่ะเนาะละไนมาเหรอมันจะช่างๆดูนี่ท้องเลยไปเอาไอ้หมูเอานะเอามาไนจะป่ะไนจะป่ะนอกจาก9แค่มาเฮ้ยก็มาเนาะจอยแม่ไม่เอาไม่ชื่อเยอะคือเว้ยมาพี่นะเออมาเดี๋ยวถ้าเอาเยอะไปแล้วคุณน่ะรู้ออบาแหละออบี้บอกว่าดูปริศนาจังสู้ด้วยครับๆเอาโหบอลรู้เบี้ยช่ามาเออครับเข้ามาเช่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 มาเออๆๆโอเคครับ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 เบลีก็ตัวนี้ก็เลยสู้ต่อเลยเบลีไหนมาเฮ้ยมาก็โคดมาก็ตัวเปลี่ยนเลยนะเชื่อเลยคุณไปจ้ะเดี๋ยวก็ไปนะเบลีเลยไปด้วยได้มั้ยโอเคจอยเนี่ยจอยไนท์ไปไว้ครับจอยไนท์มาไนท์มาเนาะจอยเนี่ยซาโลคุชั่นลงไปได้ครับมากจอยจะไว้เนาะจอยไนท์ขึ้นไปเนาะจอยไนท์มามาจอยไนท์มาจะไปไหนเนี่ยเนี่ยไนท์เราไปเข้าเนาะเดี๋ยวจะเดี๋ยวเราดูเลเวลเดี๋ยวเราไปทําจอยจอยฮัลโหลไนท์ตัวละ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 โอเคครับทําเลยครับอันนี้ผมอันนี้ผมก็ทําอยู่ในตาประมาณนั้นก็ไม่เอาครับเอาละอัพผมแต่โดดกระโดดเออไนท์ไนท์เดี๋ยวจะมีการชนะในการที่ผมครับเดี๋ยวผมไปมาไงเว้ยนะครับเป็นไงบ้างไหนถ้วยบ้างเนาะเนี่ยหม่องเนี่ยไลท์เนี่ยจ่าออกแล้วบ้างยาเลยแม่ผมเสร็จแล้วไปจะแลนซิงเนี่ยเจอแล้วไม่รู้อ่ะนะฮะครับตัวนี้ก็เคยช่วยไหนบ้างช่วยไหนบ้างแล้วก็เป็นไหนบ้างไนท์ถ้วยบ่ปลาออกขันแล้วออกขันเปียเนาะไนท์ถ้วยบ่ครับแต่ว่าไม่ใช่ไม่ใช่เลยครับโอ้ยนะครับโอเคว่าตู้ซ่าโนดิไม่ได้5คนชื่อมาด้วยเนาะ5คนโนดิได้บาเนี่ยบาผิดว่ะเนี่ยจ้อไปจ้อไปเลยไม่ได้เอาล่ะ
အဲ့လိုဖြစ်နေလို့မလုပ်ဘူးတက်ပါလေလူကျတော့မြတ်ဘုရားเออไอ้สารกะโกงป่าวะมันก็ห่มไนขึ้นตัวเนาะตัวไปนะจำได้เลยห่มไนล่ะเဟုတ်နိုင်လားဟုတ်နိုင်လားနိုင်ဟုတ်ပါနိုင်ဟုတ်ပါနိုင်ဟုတ်ပါဗျာနော်一片人就要后来吗那后来吗白夜青了哦比较高头没了后来吗白白后来吗这地方你慢慢上来白夜白白夜来后吧来后吧哎哦阿玛的好好去吧那好吧那好吧那好吧阿玛那好吧哎喏来拿兜那个路兜那电话是吧的喏那不会吧放在屋边的摆哪位的是吧好一吧那个好一吧好一吧那妈妈那个喏W2大ແມ່ຈ້ອງລະບາຫົວເດີ້ກະລົງໄດ້ຕາເດີ້ເບຍີກະລົງຈ້ອງລະມາເນາະໄປກະເດີ້ວິດີໂອ8ດີລະ90ໄຟນາໂອເບ2ປ່ວຍຊິໄປໄດ້ເນາະເນາະວິດີໂອດີບໍ່ມັນບໍ່ເຂົ້າຈາກດີໂອດີໂອດີໂອມາກະລົງນີ້ດີວິດີໂອ8ດີເນາະເດີ້ເດີ້ບໍ່ເນາະລູເລີຍບໍ່ກ້າວບໍ່ເກົ້າບໍ່ກ້າວຫນ້າເວີບໍ່ບໍ່ເກົ້າດີເວີມາຍາဟုတ်တယ်နောက်ဆုံးပေါ်တာကိုတာဟုတ်တယ်ဒါနောက်ဆုံးပေါ်ဆင်းတော့မကောင်းဘူးလားငါမကြည့်ဘူးဟုတ်ဒီကောင်ကမကြောက်ဘူးအဲစကန်းလေးနဲ့ရောင်းပါတော့ဒီကောင်ကချက်ချင်းလေးချက်မတော်ပါဘူးဒါပြန်ကြည့်တာဟုတ်တယ်ပြီးပြီရပါလားအဲ့တော့ငါ့ကိုငါ့ကို point ရပ်ပြီးပါတော့ရပ်ပြီးတော့ကျေလို့တယ်ဆက်လို့မကြောက်ရလားဆက်လို့ဒီကောင်ရင်ထွက်လာဒီကောင်ကြီးမဒီကောင်လာလားဒီကောင်ကြီးဒီကောင်ဒီလိုထွက်လာ left point ပါမှ point ပါ point ပါတော့ left point ပါဒီဘက်ပြင်းတော့တိုင်းသာ3 point night ကိုရှိပါတယ်ဗျ left point တော့မှာတော့ left point ပါပေါ့ပါလို့ကြည့်ပါ point တမ်းပါ point တမ်းပါလေနော်ပေါ့လေနော် point ရပ်ပါတယ်လက်ပွိုင်ပါပဲ။ငါကတော့လက်ပွိုင်ပါလား။လက်ပွိုင်လား။အဲ့လိုရေခုတယ်ဗျာ။ဘာလဲ။လက်ပွိုင်ပါ။လက်ပွိုင်ပါနော်။ပါလို့။ဘာလဲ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 ။ကိုရီးပွဲမရှိသေးဘူးနော်ဒီဝဲကိုရရလိုက်လို့အာရုံနှလုံးသားလုံးလုံးနေဟာပါပါလားငါမင်းတော့ဆိုင်အောင်ငါတို့ပါပါရမှာဖူးနေလားငါဆိုင်ရတယ်ဆိုတော့မင်းတို့လောင်းလို့ဆိုင်ရတာမဟုတ်ဘူးတော့ကြံရလို့ဆိုင်快完快完你看狼都塞了够对对没大对快谁办法呀这地点卖的然后干嘛地点卖的狼狼我没有狼狼我没有那行了吧地点卖的我都能够快这边吗快这边好嘛喏
ကျောင်းရှာဖရိုက်ဒေးနဲ့ကျောင်းပဲလေးတော့အမတ်ရရှိပါအောက်ကနေပြန်လိုက်ပြီးတော့30ရာ70မှတ်55မှတ်နဲ့ကျော်ရီတို့ကအနားရရှိတော်တာဖြစ်ပါလေဗျာနော်ပဲလေးတို့ကတော့55မှတ်70မှတ်နဲ့အနားရရှိတော်ပဲနော်အရှုံးနေတဲ့ရင်ဆိုင်နေရအနာပူစီတောက်လိုက်ပါဆရာလေးခံပါလေနော်အကြလေဟောကြည့်ရပါဦးဗျာဆရာကြီးဟောတို့တင်းမရှိဘူးအဲ့ဒါကြည့်ပါဗျာနော်ဟုတ်ကဲ့အားလုံးကျေးဇူးပါဒီနေ့နိုင်တာ၃နဲ